ሰኑ ዕላም ሐይሳም ወሐይሳት መጣብለትና ምን ቴሌቪዝዮን ኤርትርያ ሰላመቸ ዲብ ቀድም ግልላ ሰዓት ላ ዱልያም ለህሌና አኽባር ቀበት ዐድ ወኻርጅ እንደ ጸበጥኩም አጽኩም ህሌኮ ከት ሰልፍ ለዐባይ አርእስ ለአኽባር። ዮም እበ ገብአ ምርመራታት 76 መዋጥን ኮሮና ቫይረስ ረክበዮም። ጃልየት ኤርትሪን ዲብ ስዊድን ናይ ሰነት እጅትማዕ ሰርገለት። ዶልቸ ቪታ ፈርያታ ብዝሐ ወጅንስ እግል ጠወሮት ትከድም ህሌት። ዲብ ባካት መከረይ ጣይራት መዲነት ባግዳድ ሰለስ ህጁማት ሳሩኽ ገብአ። ቅዋት በሐር ሩስያ ዲብ ምሒጥ ሰላም ተድሪብ ወደ ሀላ። ምልክየት ሚያንማር ላታ ጣይረት ዐስከርየት እንደ ወድቀት ደውሸሸት። ሐብሬ ምን ውዛረት ዓፍየት። ዮም 10 ጁን ዲበ መራክዝ ክልኩል አቃሊም ምግብ ወግብለት ወዐንሰበ እበ ለገብአ ናይ ላቦራቶሪ መርመራታት 76 መዋጥን እብ ኮሮና ቫይረስ ክምሰል ትረክበው እኩድ ሀላ። ምን እሎም 68 ዲብ አስመረ አቅሊም ምግብ፣ ሰቡዕ ዲብ መንደፈረ አቅሊም ግብለት፣ ዎሮት ህዬ ዲብ ከረን አቅሊም ዐንሰበ ክልኩላም ለጸንሐው ቶም። እሊ ክእነ ዲብ እንቱ፣ ለቫይረስ እንደ ጸንሐ ዲቦም ዲብ እስብዳልያት መራዐየት ሕክምና ትገብእ እግሎም ለጸንሐት 26 እት አቅሊም ቅብለት በሐር ቀያሕ፣ 19 ዲብ አቅሊም ምግብ፣ ዎሮት ህዬ ዲብ አቅሊም ዐንሰበ እብ ዓመት 46 መዋጥን እንደ ሐየው ልትሳርሐው ዲብ ህለው፣ ወድ 43 ሰነት ምን ደቀምሐረ አቅሊም ግብለት ክምሰልሁመ፣ ወለት 60 ሰነት ምን አስመረ አቅሊም ምግብ እብ ሞት ፈንተው። እብ አሳስ እሊ፣ እብ ዓመት ዐደድ ላበ ኮሮና ቫይረስ ለጸበጠው መዋጥኒን አስክ እለ ምዕልላ 4766 ባጽሕ ህላ። 4252 ምን እሎም እንደ ሐየው ለትሳርሐው፣ 16 እብ ሞት ለትፈንተው፣ 489 አስክ እላ ዲብ እስብዳልየት መርዓየት ሕክምና ትገብእ እግሎም ለህሌት ቶም። ውዛረት ዓፍየት 10 ጁን ሰነት 2021። ጃልየት ኤርትሪን ዲበ ስዊድን እት ዮም 5 ጁን ዲበ መዲነት ዩተቦሪ ዲበ ለወዴቱ ናይ ሰነት እጅትማዕ ሐዳስ መመቅርሐይት ለጅነት እንደ ሐሬት ወምስለ አትያመ ለህሌና መርሐለት ሐዳስ ለገይስ ቀራራት ወፊናታት ሓለፈት። ዲብ ለትቀደመ ተቅሪር ለትሸቀው ወራታት እብ ሙዲር ዓም ጃልየት ኤርትሪን ዲበ ስዊድን አሰይድ ቢንያም ምስግና እንደ ትቀደመት፣ ዲበ አስመዐ ከሊመት፣ አዕዳእ እተ ሐልፈት ሰነት ለሳደፈ መታክል እብ ሕበር እንደ ጋብሀው፣ ዲብ ዐውተ ሰበት በጽሐው ሐቆለ ሐመደ እተ መጽእ ወክድ ሒለቶም እንደ አደቀበው፣ ዐውቴ ለፈግር በርናምጅ መትከምካም ጃልየት ወአደቀቦት ምስንዮት እግል ልሽቀው ሊካ ቀደመ። ጃልየት ኤርትሪን ዲበ ስዊድን ለሸቄቱ አሽቃል ለሐመደ፣ ዲበ ሰፋረት ኤርትርያ ዲብ ስዊድን መስኡል ሙጅተማዕ ወጃልየት ቀድያት ዲብ አሰይደ ሲራክ ባህል ብጀሀቱ እግል ልትቀደም ለትደቀበ መትከምካም እብ ፈዛዐት ውቅል ሽቅየት ልእከት ናይ እለ ለህሌና እቱ ዘበን ክምሰልቱ ሸርሐ። ዲብላ እጅትማዕ ምን ለትፈናተያ መዳይን ናይ ስዊድን ለመጸው ዝያድ 80 መዋጥን ሹሩካም ዐለው። እብ ጃት ብዕደት ናይ ሰነት ጌማም ወራታት ጀብሀት ሸዕብየት ጃልየት ጀርመን እብ መሻረከት 22 መዳይን እት ዮም 6 ጁን እብ ማሕበራይ ሚድያ ገብአ። እትሊ እግል መደት 5 ሳዐት ለአተላላ እጅትማዕ መመቅርሐይ ቀድየት ሰፋረት ኤርትርያ ዲብ ጀርመን አሰይድ ዮሐንስ ወልዱ እተ ለአስመዐ ከሊመት አትያሙ ለህሌና ወክድ ዝያድ መስኡልየት ለለአረፍዕ ሸባባት እሊ ጂል እሊ ዲብ በርናምጅ ብንየት ወጠን እብ ምህነቶም ዶሮም እግል ሊደው ለለዐዝም አንፋር ጀብሀት ሸዕብየት ህዬኒ ዶር ውቅል እግል ለሀለ እግሎም ለጠልብ ክምሰልቱ ሸርሐ። መስኡል ቀድያት ሙጅተማዕ ወጃልየት አሰይድ ካሕሳይ ተወልደ እተ ለአቅረበዩ ተቅሪር፣ ወቀሎት አምር አንፋር ዲብ ሐድረት ሓለት ደውለት ወብዕድ አውለውያት ለረከዘ ሰሚናራት ወብዕድ በርናምጅ ክምሰል ገብአ እብ ተፋሲር ሐቆለ ሸርሐ። እት ቀር አፍሪቅያ ትትረአ ለህሌት ሰእየት ለተሀይብ መርሐለት ፍሬላ መጋብሀት ትሩድ ሰበት ተ፣ እተ ለመጽእ ወቅት እብ ለሔሳ እግል ተአተላሌ ወጅብ ዲብ ልብል ሸርሐ። መስኡል ጃልየት ወዲፕሎማስየት ሚድያ ሰይድ ተክሉ ለባሴ እብ ጀህቱ፣ እግል ተጠውራት ሲያሰት ናይ መንጠቀትና ወዓለምና ወሓለቱ እበ ከስስ ተውዲሕ ፋይሕ ሐቆለ ሀበ፣ መዋጥኒን እብ ዓመት አንፋር ጀብሀት ሸዕብየት ህዬኒ እብ ፍንቱይ ዲብ ኩሉ መጃላት ዶር ፋዝዕ እግል ለአግዱ ዘመን ለጠልቡ ክምሰልቱ ሳድቀ ዲቡ። ሰፊር ኤርትርያ ዲበ ጅምሁርየት ግብለት አፍሪቅያ ወድወል ግብለት አፍሪቅያ ሰይድ ሳልሕ ዑመር እት ዮም 6 ጁን ዲበ መዲነት ጆሃንስበርግ ወድዋራ ለነብሮ ኤርትርይን ሰሚናር ወዳ። ዲብላ እት ሐድረት ሓለት ልእከት ለረከዘ ሰሚናር ሰፊር ሳልሕ፣ ዲብ ሐድረት ሓለት ዐድና ወግዋሬ እብ ዓመት ህዬኒ ዲብ ተጠውራት መንጠቀት ቀር አፍሪቅያ እተ ለሀበዩ ሸርሕ፣ ሕኩመት ኤሪትርያ እግል ሰላም ናይ ሕበር ሽርከት ወተጠውር ለአንበተቱ ጅህድ መጋብሀት ምንመ ህሌት፣ ምራድ ውቅል ሸዐብ እቅሊምና ምኑ ወኬን ሰበት ቱ ክምሰል ልትዐወት አከዳ። ዲብ ለትፈናተያ ድወል እዲነ ለህለው ኤሪትርይን እብ ዓመት፣ ዲብ ጅምሁርየት ግብለት አፍሪቅያ ወድወል ግብለታይ መንጠቀት አፍሪቅያ ለነብሮ ህዬኒ እብ ፍንቱይ፣ እብ መናሰበት 30 ሰነት ዒድ ሕርየት ኤሪትርያ ለወደው ወራታት፣ ለናይ አማን ፍቲ ወጠን ወሕርየት ወዳሐት ለረክበ ዲቡ ክምሰልሁመ፣ ተምሳል ኤሪትርያ ወኤሪትሪ ለተአከደ ዲቡ ክም ዐለ ሐቆለ ሸርሐ፣ አትካፍኦት ወሐሰት ዲብ ፈደሖትመ ዶር ውቅል ሰበት ዐለ እግሉ፣ እብ ገበይ ንዝምት አተላላይ እግል ለሀለ እግሉ ክምሰል ወጅብ አትፋቀዳ። እት ደንጎባ ሰፊር ሳልሕ ምን ሙሽተርከት ለትቀደመ ዲቡ አስእለት በሊስ ሀባ። ሸሪከት ዛይር እብ ብዝሐ ወጅንስ እግል ጠወሮት ትከድም ክምሰል ህሌት ሸርሐት። ተፋሲሉ ምን መንሱር ዐስማን። አስመራ፣ ምዴርየት ጎዳይፍ ለህሌት ምልክየት ኢጣልይን ኬስአት ረአስማል ላታ ሸሪከት በለሌት ዛኤር፣ እንታጃ እብ ጅንስ ወብዝሐ እግል ተአጠውር ወጠላባት ዐማይላ እግል ተአታምም ትጅህድ ህሌት። መመቅርሐይት ሽቅል ናይለ ሸሪከት አሰይደ ዳንኤላ ዮሃንስ እግል ኤሪና እታ ለሀበት ሐብሬ፣ እት ክል አምዕል 2000 ካምሽየት፣ 650 ስርዋን ክምሰልሁማ 800 ለትፈናታ ለበብስ ወምላያት ክም ተፈሬ፣ ምስል ዛህረት ገሽለት ኮሮና ቫይረስ ህዬ ዝያድ 2500 ዕማም አፍ ወአንፍ በህለት ማስክ ክም አዳሌት ሐቆለ ሸርሐት፣ ለሸሪከት ዲብ አሽቃላታ ለለአትናይት ተቅይር ተአመጽእ ክም ህሌት ወደሐት። ለመአሰሰት እግል 550 መዋጥኒን በክት ሽቅል ፋትሐት ክም ህሌት ለሐበረት አሰይደ ዳንኤላ፣ እት ለትፈናተ ድወል እዲና 4500 ናይ ዘባይን ደካኪን ሰበት ህለላ፣ ጠለባቶም እግል ተአታምም ወለትሐረ ፈርያት እግል ተአቅርብ ጅህድ ክም ወደ አፍሀመት። ዲብለ መአሰሰት ለሸቅያ እማት እንዴ አርተሐያ ሽቅለን እግል ለአታማ ወፈርያተን እግል ልትወቀል አጀኒተን መጦረን እንዴ ገብአው፣ መራዔት ለረክቦ እቡ አብካት ክም ፈተሐ፣ እብሊ ህዬ፣ ምን 3 ወሬሕ አስክ 4 ሰነት ዲብላ መአሰሰት መራዔት ወጂበት ለትገብእ እግሎም አጀኒት ክም ህለው አሰይደ ዳንኤላ ሸርሐት። እብ ተውሳክ ምን 5 እስክ 15 ሰነት ለዓማሮም ዝያድ 80 ደረሰ ላቶም አጀኒት እግል ድሩሶም ለለአትሐዜ እበ መአሰሰት ክም ተምም እግሎም ክምሰልሁማ ወሱክ ሰዳይት ምህሮ ክም ገብእ እግሎም ሐበረት። ሸሪከት በለሊት ዛኤር እት ሰነት 2004 ዲብ ሰብ ብሕቶት ኬስአት ረአስማል ላቶም ውላድ ኢጣልያ ተዐዴት። ገዲም ሙናድል ሀይለ ሚካኤል እዮብ እብ ሕማም አስተሽሀዳ። ዲብ እዳረት እቅሊም ምግብ ሙዲር ዓም ፈርዕ ሐርስ ወአርድ ገዲም ሙናድል ሀይለ ሚካኤል እዮብ ዘውዴ ኤስፑ፣ እብ ሕማም መርዓየት ሕክምና ትገብእ እግሉ ሐቆለ ጸንሐት፣ እት ዮም 8 ጁን ዲብ 75 ሰነት ዕምሩ ዲብ ከርቱም ሱዳን አስተሽሀዳ። እት ወርሕ ኦጎስት ናይ ሰነት 1978 ዲብ ተናዚም ጀብሀት ሸዕብየት ተሕሪር ኤሪትርያ ለተሓበረ ገዲም ሙናድል ሀይለ ሚካኤል እዮብ፣ ዲብ ጄሽ ወውሕደት መዋሰላት ሐቆ ሕርየት ህዬኒ፣ ዲብ ለትፈናተ ደረጀት መስኡልየት አስክ አምዕል እስትሽሃዱ እግል ሸዕቡ ወወጠኑ እብ መትሰባል ለከድመ ምሒርባይ ቱ። ሸሂድ ገዲም ሙናድል ሀይለ ሚካኤል እዮብ ኤስፑ፣ በዐል ፈራዕ ወአብ ሰለስ ጅና ቱ። ዓደት ቀብሩ ህዬ እት ዮም 9 ጁን ዲብ ከርቱም ሱዳን ተመት። እዳረት እቅሊም ምግብ እብ እስትሽሃድ ገዲም ሙናድል ሀይለ ሚካኤል እዮብ ለትሰመዐ ሐዘን ዲብ ሸርሕ፣ እግል ዓኢለቱ፣ መልህያሙ ወመሻቂቱ ኤማን ለሀበኩም ትብል። ሓይሳም መተቅብለትና ዲብ አኽባር ካርጅ እግል ንትዓዴ። ዮም 10 ጁን ዲብ ድዋራት መከረይ ጣይራት ናይ መዲነት በቅዳድ ሰለስ ህጁማት ሳሩክ ክምሰል ገብአ ምን ለባካት ለትረከበ ኸበር ለአፍህም። ለዲብ ባካት መዓስከር አሜሪካ ለትከረ ሰዋሪክ አተላላይ ናይላ ድድ መሳልሕ አሜሪካ ዲብ ዒራቅ ገብእ ለጸንሐ መቃወመት እግል ልግባእ ክምሰል ቀድር ልትሸራሕ። ምናታ እብላ ህጁም ዲብ አርዋሕ አዳም ለጀራ ከሳር ክምሰል ይሀላ ትሸርሐ። እሊ ህጁም ሐዲስ እንደ ትወሰከ፣ ረኢስ ጆ ባይደን ዲብ ሰልጠት ምን መጽእ ወሐር፣ ድድ መሳልሕ አሜሪካ ዲብ ዒራቅ ለረከዘ 23 ህጁማት ሳሩክ ክምሰል ገብአ ተቃሪር ለሐብሮ። ናይ እሊ ትሉሉይ ህጁማት መስኡልየት ለረፍዐት ጀሀት ምንመ ይሀሌት፣ እብ ኢራን ለትመወላ እግል ልግባእ ክምሰል ቀድር ልትሸርሕ ሀላ። አሜሪካ ህዬ እላ ቀድየት እላ ሸክወት ቀድም ዲባ። አሜሪካ እግል ቃእድ ዕቅባይ ሰውረት ለዐለ ጀነራል ቃስም ሱለይማኒ እት ሰልፍ ናይ ሰነት 2020 ዲበ መዲነት በግዳድ ሐቆለ ቀትለቱ፣ ዲብ ዒራቅ ዲበ ሀላ መዐሳክር ገብእ ለሀላ መቃወመት ክምሰል ደቀበ ልትአመር። ቅዋት በሐር ሩስያ ዲበ ምሒጥ ሰላም ገዚፍ ክምሰልቱ ለትሸርሐ ተድሪብ ወደ ሀላ። ውዛረት ድፋዕ ናይላ ደውለት ክመ ሐበረቱ፣ ዲብላ ዲብ ዮም 10 ጁን ለአንበታ ወአስክ ምዶል ክምሰል ለአተላሌ ለኢትሸርሐ ተድሪብ፣ ብዝሓት ሳብ ማሪን ድድ ሚሳይላት ወጣይራት ሐርብ ሻርከ ክምሰል ህለያ ለውዛረት ሐበረት። ሀደፍ ናይላ ዲብ እንክር ምግብ ናይ ምሒጥ ሰላም ገብእ ለሀላ ተድሪብ ዐስከርየት፣ መቅደረት ቅዋት በሐር ሩስያ እግል አደቀቦት ክምሰልቱ ትሸርሐ። ምናተ፣ ለተድሪብ ዲብለ ድዋራት ሀለዮተን እግል ለአድምና ለልትሐረከ ድወል ልእከት ለለሓልፍ ክምሰልቱ ናይ ቅሩብ መተቅብለት ለሐበሮ። ሩስያ ዲብለ ድዋራት ተድሪብ ቅዋት በሐር እት ወዴ እሊ ናይ ሰልፍ ክምሰል ኢኮን ተቃሪር ለአፍህሞ። ምልክየት ሚያንማር ላታ ጣይረት ዐስከርየት ዮም 10 ጁን እንደ ወድቀት ሰበት ደውሸሸት፣ ምን ልውሕዶ 12 ነፈር ክምሰል ሞተው ወሳኢል እዕላም ሸርሐያ። ለጣይረት ዲብ ጀው ናይ ከርስ ዐዳ እት ገይስ እበ ለሳደፈያ እኩይ ሓለት ጀው ለብቆት ክምሰል ጀሬት ልትሸረሕ ሀላ። ሰበብ ለብቆት እበ ከስስ ብሑስ ገብእ ክምሰል ሀላ ሰብ ሰልጠት ሚያንማር ሕቡራም ህለው። ዲብ ሚያንማር እተ ሰነት 2017 እበ ለጀሬት ብቆት ጣይረት 122 ነፈር ክምሰል ሞተው ናይላ ወቅት ለህይ ተቅሪር ለሐብር። ሓይሳም ወሓይሳት መተቅበለትና አኽባር ቀደምና አተምም። አርእስ አኽባር። ዮም እበ ለገብአ መርመራታት 76 መዋጥን ኮሮና ቫይረስ ረክበዮም። ጃልየት ኤርትርይን ዲብ ስዌደን ናይ ሰነት እጅትማዕ ሰርገለት። ሸሪከት ዛየር በህለት ዶልቸ ቪታ ፈርያታ እብ ብዝሐ ወጅንስ እግል ጠወሮት ከድም ህሌት። ዲብ ባካት መከረይ ጣይራት መዲነት ባግዳድ ሰለስ ህጁም ሳሩክ ገብአ። ቅዋት በሐር ሩስያ ዲብ ምሒጥ ሰላም ተድሪብ ወዴ ህሌት። ምልክየት ሚያንማር ላተ ጣይረት ዐስከርየት እንደ ወድቀት ደውሸሸት። መሐመድ እግል እላ ሰዓት እላ ዱልያም ለዐልና አኽባር ቀበት ዐድ ወኻርጅ ዲብ እላ ትማም ህሌና። ምሴት በኪተት ምስል ለታርፍ ሀላ በራምጃት ቴሌቪዝዮን ኤርትርያ።